ທຳມະທາດທີ່ບໍລິສຸດອັນເປັນສັດຈະແທ້ນີ້ ເມື່ອຍັງຄົງໄມ່ຮູ້ແຈ້ງໃນຕົນ, ເມື່ອຍັງຕ້ອງການຄວາມຮູ້ຢູ່, ຈຶ່ງອາໄສເຄື່ອງມືເພື່ອຮຽນຮູ້, ອາໄສເຄື່ອງມື ຄືອາການປຸງແຕ່ງ, ອາໄສອາການຮູ້ ຊຶ່ງເປັນຕົວເຊື່ອມຕໍ່, ຊຶ່ງເປັນຕົວຮັບຮູ້ຮຽນຮູ້, ສົ່ງກະແສອອກໄປຮັບຮູ້ ແລ້ວກໍກະເພື່ອມຮຽນຮູ້ກັບສິ່ງຕ່າງໆ. ຂະນະທີ່ກຳລັງຮັບຮູ້, ຂະນະທີ່ກຳລັງຮຽນຮູ້ຢູ່, ໂດຍອາໄສອາການປຸງແຕ່ງກະເພື່ອມໃຫ້ຄ່າໃຫ້ຄວາມໝາຍວ່າກຳລັງຮຽນຮູ້ຢູ່. ຂະນະນີ້ມັນປະກອບໄປດ້ວຍກະແສ, ກະແສທີ່ເຂົ້າໄປເຊື່ອມຕໍ່ເຖິງລັກສະນະອາການທີ່ກຳລັງຮັບຮູ້ຮຽນຮູ້ນັ້ນ, ແລ້ວກໍສຳຄັນໝັ້ນໝາຍວ່າມີການຮັບຮູ້ ແລະ ຮຽນຮູ້ຢູ່ຈິງໆ, ທັງໆທີ່ກະແສ ຫຼື ສາຍໃຍທີ່ສົ່ງໄປເຊື່ອມຕໍ່ນີ້ ມັນເປັນກະແສແຫ່ງຕົວຕົນ, ເປັນກະແສແຫ່ງການເຂົ້າໄປຖືຄອງໃນລັກສະນະອາການຕ່າງໆ. ພວກເຮົາເມື່ອສົ່ງກະແສໄປເກາະອາການຮູ້, ສົ່ງກະແສໄປເກາະອາການຄິດ, ການເຊື່ອມຕໍ່ເກີດຂຶ້ນແລ້ວ. ເຮົາຕ້ອງເຫັນກະແສແຫ່ງອາການນີ້, ກະແສແຫ່ງການເຊື່ອມຕໍ່ນີ້. ພວກເຮົາຕ້ອງເຫັນເຖິງຂະນະທີ່ກະແສນີ້ປາກົດ. ພວກເຮົາຈະຕ້ອງໄມ່ສົ່ງເສີມ, ໄມ່ສຳຄັນໝັ້ນໝາຍ, ໄມ່ສ້າງຮູບຮ່າງແຫ່ງເສັ້ນທາງນີ້ເດັດຂາດ. ຂະນະທີ່ພວກເຮົາເຫັນກະແສແຫ່ງອາການເຄື່ອນຕົວໄປເກາະນີ້ແມັບຄັ້ງໜຶ່ງ ແລ້ວເຂົ້າໃຈລົງໄປວ່ານີ້ແຫຼະຄືກະແສແຫ່ງວັດຕະ, ເປັນກະແສແຫ່ງການສ້າງໂລກ, ສ້າງອະນັນຕະມິຕິ, ສ້າງພົບ, ສ້າງຊາດ. ນີ້ຄືກະແສແຫ່ງອະວິຊາ, ກະແສແຫ່ງການຮຽນຮູ້. ເຮົາຈະຕ້ອງເຫັນ ແລະ ຖິ້ມທັນທີ.